ຝາກເຕືອນຄົນລາວ ຄົນໃດຈະມາທຳງານໃນປະເທດໄທ ຫຼືວ່າມາໃຊ້ຊີວິດໃນເມືອງໄທ, ຄົນໃດທີ່ຍັງບໍ່ທັນຮູ້ ຟັງຄລິບນີ້ອາດຈະມີປະໂຫຍດແກ່ຊຸມເຈົ້າກໍວ່າໄດ້ທຸກຄົນ. ສະຫວັດດີຄັບ ສຳບາຍດີພໍ່ແມ່ພີ່ນ້ອງປ້ອງປາຍສູ່ຜູ້ສູ່ຄົນ ຢູ່ກັບຊ່ອງບ່າວເຕພົນພີ່ນ້ອງເນາະ ອີກຊ່ອງໜຶ່ງ ຢູທູບອີກຊ່ອງໜຶ່ງພໍ່ແມ່ພີ່ນ້ອງ. ຄົນໃດທີ່ເຄີຍຕິດຕາມເຕພົນແລ້ວ ຄົນໃດທີ່ຮູ້ຈັກເຕພົນແລ້ວພີ່ນ້ອງເນາະ ຝາກທຸກຄົນເຂົ້າມາຕິດຕາມໃຫ້ກຳລັງໃຈເຕພົນອີກຊ່ອງໜຶ່ງແດ່ເດີພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ພີ່ນ້ອງເນາະ ຢາກໃຫ້ທຸກຄົນຟັງເງື່ອນໄຂ ຫຼືວ່າຂໍ້ກົດໝາຍປະເທດໄທຈັກເລັກຈັກນ້ອຍ ເພື່ອວ່າເປັນເກັດຄວາມຮູ້ ເອົາໄປໃຊ້ໃນຊີວິດຈິງກໍວ່າແມ່ນເນາະທຸກຄົນເນາະ. ຄວາມຮູ້ເລັກໆນ້ອຍໆທີ່ບ່າວເຕພົນໄດ້ຈາກປະເທດໄທ ຫຼືວ່າປະສົບການທີ່ຢູ່ໃນເມືອງໄທພໍ່ແມ່ພີ່ນ້ອງ. ຄລິບນີ້ຕ້ອງຂໍອະນຸຍາດພີ່ໆຄົນໄທນະຮະ ອັນໄຫນທີ່ຜົມພູດໄມ່ຖືກ ອັນໄຫນທີ່ຜິດພາດນະຮະ ກໍຢາກໃຫ້ພີ່ນ້ອງຄົນໄທນະຮະ ຊ່ວຍຄອມເມັນ ແລ້ວກໍຝາກທຸກຄົນຕິດຕາມໃຫ້ກຳລັງໃຈຜົມໜ່ອຍນະຄັບ ອີກໜຶ່ງຊ່ອງທາງນະຄັບທຸກຄົນຄັບ. ຜົມນະຮະ ຢາກຈະເຕືອນພີ່ນ້ອງຄົນລາວກໍຄືແບບນີ້ຄັບທຸກຄົນຄັບ ກໍຄືວ່າ ການທີ່ເຂົ້າມາຢູ່ໃນເມືອງໄທນະຄັບທຸກຄົນຄັບ ມາອາໄສປະເທດໄທ ມາທຳມາຫາກິນໃນພື້ນແຜ່ນດິນໄທ ເຮົາຕ້ອງຮູ້ຂໍ້ກົດໝາຍບາງສິ່ງບາງຢ່າງ ອາດຈະຈຳເປັນໃນຊີວິດຂອງເຮົານະຮະທຸກຄົນຄັບ. ຜົມຄິດແບບນີ້ນະ ຢາກຝາກເຖິງພີ່ນ້ອງຄົນລາວກໍຄືຈັ່ງຊີ້ ພໍ່ແມ່ພີ່ນ້ອງເນາະ ບ້ານເຮົາພີ່ນ້ອງ ບ້ານເຮົານີ້ ຄົນລາວບ້ານເຮົານີ້ ການກິນໝາ ຫຼືວ່າກິນເນື້ອໝານີ້ ມັນເປັນເລື່ອງປົກກະຕິ ຫຼືເລື່ອງທຳມະດາທີ່ຄົນລາວເຮົາບໍລິໂພກ ຫຼືວ່າກິນມາ ເຮົາກໍຈະເຫັນໃນສັງຄົມ ໃນໝູ່ບ້ານ ໃນລະດັບໃນເມືອງເນາະທຸກຄົນເນາະ ຈະມີຮ້ານປີ້ງໝາເນາະ. ໃນຂໍ້ກົດໝາຍກໍຄືວ່າບ້ານເຮົາເນາະ ບ່າວເຕພົນກໍບໍ່ເຂົ້າໃຈເດີພໍ່ແມ່ພີ່ນ້ອງເດີ ຜິດພາດຈັ່ງໃດກໍຂໍອະໄພ ແຕ່ວ່າໃນຂໍ້ກົດໝາຍອາດຈະຍັງບໍ່ມີດູແລ ຫຼືວ່າຄວບຄຸມການທາລຸນນະກຳສັດອີ່ຫຍັງແບບຊີ້ ອາດຈະຍັງບໍ່ມີ ບ້ານເຮົາເນາະ ຍັງກິນໄດ້ ຫຼືວ່າຮັບປະທານໄດ້ ຄັນຊິເວົ້າເປັນພາສາອີກພາສາໜຶ່ງເນາະທຸກຄົນເນາະ. ແລ້ວບ່າວເຕພົນກໍຢາກຝາກເຕືອນສະຕິສຳລັບພີ່ນ້ອງຄົນລາວເຮົາ ຄົນໃດທີ່ແບບເຄີຍໃຊ້ຊີວິດຢູ່ບ້ານເຮົາ ເຄີຍກິນເນາະ ເນື້ອໝາຈັ່ງຊີ້ ມາຢູ່ປະເທດໄທ ພວກເຈົ້າຫ້າມເດັດຂາດ ພໍ່ແມ່ພີ່ນ້ອງເນາະ ຫ້າມເດັດຂາດ ພວກເຈົ້າຫ້າມຈັບໝາ ຫ້າມຕີໝາ ຫ້າມທາລຸນນະກຳໝາ ໃດໆກໍຕາມທີ່ກ່ຽວກັບສັດ ບໍ່ວ່າແຕ່ໝາພີ່ນ້ອງເນາະ ຫຼາຍສິ່ງຫຼາຍຢ່າງໃດ ພໍ່ແມ່ພີ່ນ້ອງ ໃນບ້ານເພິ່ນນີ້ຫ້າມເບິດທຸກຄົນເອີຍເນາະ. ອັນນີ້ກໍຢາກຝາກເປັນເກັດຄວາມຮູ້ ຫຼືຝາກເປັນຄວາມຮູ້ເລັກໆນ້ອຍໆ ຄືປະເທດໄທນີ້ ພໍ່ແມ່ພີ່ນ້ອງ ການທີ່ກິນໝາ ຫຼືວ່າທຳຮ້າຍໝາ ມັນມີກົດໝາຍອອກມາຄຸ້ມຄອງພີ່ນ້ອງ ເປັນກົດໝາຍພະລາຊະບັນຍັດອອກມາເພື່ອການແບບປົກປ້ອງຄຸ້ມຄອງບໍ່ໃຫ້ຄົນນີ້ທາລຸນນະກຳສັດ ພໍ່ແມ່ພີ່ນ້ອງ. ກໍຄືຄົນໄທນີ້ສ່ວນຫຼາຍເນາະ ສ່ວນຫຼາຍຄົນໄທນີ້ເພິ່ນເຂົາເຈົ້າເປັນຄົນລວຍ ຄົນຜູ້ດີມີເງິນ ຄັນຊິເວົ້າແຫຼະ ຢູ່ໃນເມືອງຢູ່ໃນຫຍັງຈັ່ງຊີ້ນະ ເພິ່ນບໍ່ກິນດອກ ພໍ່ແມ່ພີ່ນ້ອງ ເພິ່ນກໍຈະກິນແຕ່ປາ ກິນແຕ່ຫອຍ ກິນແຕ່ກຸ້ງເນາະ. ອາຫານການກິນເພິ່ນບໍ່ອົດບໍ່ຢາກພີ່ນ້ອງ ຢາກກິນເນື້ອເພິ່ນກໍມີຟາມເນື້ອ ຢາກກິນງົວກິນຄວາຍ ຢາກກິນໝູກິນເປັດກິນໄກ່ ເພິ່ນກໍມີຟາມລ້ຽງທຸກຄົນເນາະ ມີສົ່ງຕະຫຼາດເນາະທຸກຄົນເນາະ ມີຜັກ ມີພືດພັນທາງການກະເສດນີ້ຄົບ ເປັນແຫຼ່ງອາຫານເນາະ ເວົ້າງ່າຍໆກໍຄືເປັນແຫຼ່ງອາຫານຂອງໂລກກໍວ່າໄດ້ໃດ ປະເທດໄທ ບໍ່ວ່າຈະເປັນດ້ານຜົນລະໄມ້ອີ່ຫຍັງຕ່າງໆ ເພິ່ນສົ່ງໄປຂາຍຕ່າງປະເທດ ພໍ່ແມ່ພີ່ນ້ອງເນາະ. ການຢູ່ການກິນເພິ່ນມີພຽບພ້ອມເນາະທຸກຄົນເນາະ. ແຕ່ຖາມວ່າສະໄໝແຕ່ກ່ອນ ຫຼືວ່າຍ້ອນກັບໄປຫຼາຍປີນີ້ ຄົນໄທເນາະ ບາງຈັງຫວັດບາງພື້ນທີ່ເນາະ ບາງຄົນກໍອາດຈະກິນ ພໍ່ແມ່ພີ່ນ້ອງເນາະ ແຕ່ເພິ່ນກໍມີກົດໝາຍອອກມາແລ້ວວ່າຫ້າມທຳລາຍ ຫ້າມຈັບກິນ ກ່ຽວກັບນ້ອງໝາເນາະທຸກຄົນເນາະ ເຮັດບໍ່ໄດ້ເລີຍ ພໍ່ແມ່ພີ່ນ້ອງເນາະ. ອັນນີ້ກໍຄືຢາກຝາກເຕືອນສຳລັບຄົນລາວເຮົາທີ່ເຂົ້າມາຢູ່ໃນປະເທດໄທໃໝ່ໆ ບາງຄົນນີ້ອາຍຸ 30-40 ອາດຈະໄປຢູ່ຕາມສວນທຸລຽນ ໄປເຮັດງານສວນອີ່ຫຍັງຕ່າງໆເນາະທຸກຄົນເນາະ ແລ້ວດ້ວຍຄວາມບໍ່ຮູ້ ອາດຈະໄປຈັບກິນໄປອີ່ຫຍັງຈັ່ງຊີ້ເນາະ ອາດຈະຖ່າຍລົງໂລກໂຊຊຽວ ຫຼືເພິ່ນມາເຫັນເນາະທຸກຄົນເນາະ ອາດຈະຖືກຄຸກໄດ້ ພໍ່ແມ່ພີ່ນ້ອງໄດ້. ອັນນີ້ກໍເຕືອນກັນດ້ວຍຄວາມເປັນຫ່ວງ. ການທີ່ບ່າວເຕພົນອອກມາເວົ້າຈັ່ງຊີ້ ກໍຄືຢາກເຕືອນສະຕິເນາະ ດ້ວຍຄວາມຫວັງດີເນາະ ສຳລັບພີ່ນ້ອງຄົນລາວເຮົາເນາະ. ສຳລັບພີ່ນ້ອງຄົນໄທເພິ່ນຮູ້ຢູ່ແລ້ວ ແຕ່ກໍຢາກໃຫ້ພີ່ນ້ອງຄົນໄທຊ່ອຍຄອມເມັນແດ່ ຢືນຢັນຄວາມເປັນຈິງແດ່ເນາະທຸກຄົນເນາະ ໃນສິ່ງທີ່ບ່າວເຕພົນເວົ້າ ມັນແມ່ນຄວາມບ່າວເຕພົນບໍ່ເນາະທຸກຄົນເນາະ. ກໍຖືວ່າກົດໝາຍເນາະ ໃນປະເທດໄທເພິ່ນກໍລະບຸໄວ້ຊັດເຈນວ່າ ຖ້າໃຄຝ່າຝືນ ພີ່ນ້ອງ ຖ້າໃຄຝ່າຝືນນີ້ ຈະມີໂທດຈຳຄຸກ 1 ຫາ 2 ປີເນາະ ຈະປັບນະ ປະມານ 40,000 ບາດ ພີ່ນ້ອງ ຈະປັບປະມານ 40,000 ບາດ ຫຼືຄົນທີ່ຜິດຮ້າຍແຮງບາດນີ້ ຈະປັບ 40,000 ຈຳຄຸກອີກ 2 ປີ ຫຼືວ່າທັງຈຳທັງປັບຫັ້ນລະ ພໍ່ແມ່ພີ່ນ້ອງເນາະ. ອັນນີ້ຄືຂໍ້ກົດໝາຍທີ່ບ່າວເຕພົນຢາກຝາກໃຫ້ພີ່ນ້ອງ ສປປ ລາວ ບ້ານເຮົາເນາະ ເພື່ອເປັນເກັດຄວາມຮູ້ ເພື່ອເອົາໄປໃນການໃຊ້ຊີວິດ ຖ້າເຂົ້າມາຢູ່ໃນເມືອງໄທ ບາງສິ່ງບາງຢ່າງເຮົາອາດຈະບໍ່ຮູ້ເນາະທຸກຄົນເນາະ. ຄືເພິ່ນວ່າແຫຼະ ຄັນບໍ່ອອກຈາກບ້ານກໍບໍ່ເຫັນດ່ານແດນໄກ ຄັນບໍ່ໄປຫາຮຽນກໍບໍ່ມີຄວາມຮູ້. ຄຳນີ້ພີ່ນ້ອງ ມັນກໍແມ່ນຄວາມທີ່ສຸພາສິດເພິ່ນເວົ້າ ເພິ່ນກ່າວໄວ້ໄດ໋ທຸກຄົນເນາະ. ກໍຄືຖືວ່າເປັນເລື່ອງລາວທີ່ຄວາມເປັນຈິງທີ່ມີຢູ່ໃນສັງຄົມເນາະ ເພາະວ່າແຕ່ລະປະເທດ ການໃຊ້ຊີວິດ ການມີຂໍ້ກົດໝາຍບັງຄັບອີ່ຫຍັງຕ່າງໆ ມັນກໍບໍ່ຄືກັນເນາະທຸກຄົນເນາະ. ກໍຖືວ່າເລື່ອງລາວນີ້ກໍຖືວ່າຄວາມເປັນຈິງຫັ້ນນະ ພໍ່ແມ່ພີ່ນ້ອງເນາະ. ທຸກຄົນ ກໍຖືວ່າຜົມກໍຢາກເຕືອນພີ່ນ້ອງຄົນລາວເນາະ ໃນຖານະທີ່ຜົມກໍມາຢູ່ເມືອງໄທກໍຫຼາຍປີນະທຸກຄົນນະ ກໍໄດ້ຮຽນຮູ້ອະໄລຫຼາຍໆຢ່າງ ວັດທະນະທຳ ການໃຊ້ຊີວິດ ນິໄສໃຈຄໍຄົນໄທເປັນຍັງໄງ. ຜົມກໍຕ້ອງບອກວ່ານິໄສຄົນໄທເນີ້ຍເປັນຄົນທີ່ມີເມດຕານະ ເອົາຈິງໆນະ ຄົນໄທນີ້ເປັນຄົນທີ່ມີເມດຕາ ຄົນໄທນີ້ເປັນຄົນທີ່ຈິດໃຈດີ ອັນນີ້ຍອມຮັບນະຮະ. ປະສົບການຄືບາງຄົນອາດຈະຮູ້ຈັກເຕ້ຍພົນແລ້ວ ແຕ່ບາງຄົນອາດຈະຍັງໄມ່ຮູ້ນະວ່າເຕ້ຍພົນເປັນໃຄ ກໍຕິດຕາມດູນະຄັບທຸກຄົນຄັບນະ. ສິ່ງທີ່ຜ່ານມານະຮະ ເລື່ອງລາວໃນຊີວິດຂອງຜົມນະຮະ ຜົມຈະມີຢູ່ສອງຊ່ອງທາງນະຮະ ຄືເຕ້ຍພົນ Channel ນະຮະ ກໍເປັນ F ແດງແລ້ວຄັບ ກໍໄປຕິດຕາມໄດ້ຄັບນະ. ອັນນີ້ຈະເປັນອີກຊ່ອງໜຶ່ງນະຄັບທຸກຄົນຄັບ. ວັນນີ້ກໍຈະອອກໄປຖ່າຍຄລິບດ້ານນອກນະຮະ ຫຼາຍໆມິຕິ ຫຼືວ່າຫຼາຍໆຊ່ອງທາງນະຮະ ໃຫ້ທຸກຄົນໄດ້ດູນະຄັບວ່າປະເທດໄທນະຮະ ມີອະໄລບ້າງທີ່ຜົມຍັງໄມ່ຮູ້ ແລະຜົມກໍຈະໄປຫາຂໍ້ມູນໃຫ້ຮູ້ນະຮະ ຢາກຮູ້ທຸກຄົນນະ ກໍຢາກຮູ້ນັ້ນແຫຼະວ່າ ປະເທດໄທເນີ້ຍມີອະໄລບ້າງທີ່ທຳໃຫ້ຜົມວ້າວ ທຳໃຫ້ຜົມທຶ້ງນະທຸກຄົນນະ. ຄືຫຼາຍໆສິ່ງຫຼາຍໆຢ່າງທີ່ຜົມໄດ້ມາສຳຜັດທີ່ປະເທດໄທ ໄມ່ວ່າຈະເປັນເລື່ອງຂອງການພັດທະນາ ເລື່ອງຂອງຄວາມຈະເລີນນະຮະ. ແນ່ນອນຄັບນະ ຈາກເດັກບ້ານນອກ ຈາກເດັກຊົນນະບົດຄົນໜຶ່ງທີ່ມາໃຊ້ຊີວິດ ແລະໄດ້ມາເຈີແສງສີ ໄດ້ມາເຈີຄວາມຈະເລີນ ໄດ້ມາໃຊ້ຊີວິດຢູ່ເມືອງໄທ ກໍໄດ້ຮຽນຮູ້ອະໄລຫຼາຍໆຢ່າງນະຮະ ໄດ້ພັດທະນາຄວາມຄິດຂອງຕົວເອງ ໄດ້ວິທີຄິດຂອງຄົນໄທໄປໃຊ້ໃນຊີວິດ ຫຼືການດຳເນີນຊີວິດນະຮະ. ບາງສິ່ງບາງຢ່າງເນີ້ຍ ຜົມໄດ້ຈາກຄົນໄທເນີ້ຍ ຖືວ່າເປັນສິ່ງທີ່ລ້ຳຄ່າເລີຍນະ ເລື່ອງນິໄສໃຈຄໍ ເລື່ອງການໃຊ້ຊີວິດນະຄັບນະ ມັນມີຄ່າກວ່າເງິນກວ່າທອງເລີຍນະທຸກຄົນ. ອັນນີ້ຄືຄວາມເປັນຈິງນະຄັບທຸກຄົນຄັບນະ. ສຳລັບຄລິບນີ້ເນີ້ຍ ຜົມກໍຢາກອອກມາໃຫ້ຄວາມຮູ້ພີ່ນ້ອງຄົນລາວນະຄັບ ຄົນໄຫນທີ່ອາດຈະຍັງໄມ່ເຄີຍເຂົ້າມາປະເທດໄທເລີຍ ອາດຈະເພິ່ງເຂົ້າມາ ອາດຈະຍັງໄມ່ຮູ້ເລິກນະຮະ ອາດຈະຍັງໄມ່ເຂົ້າໃຈກັບຂໍ້ກົດໝາຍອະໄລບາງສິ່ງບາງຢ່າງ ແຕ່ຜົມກໍພູດໄດ້ເທົ່າທີ່ຜົມຮູ້ນະຮະທຸກຄົນຄັບນະ. ຜົມກໍໄມ່ໄດ້ເປັນຄົນທີ່ຮູ້ອະໄລມາກມາຍ ແຕ່ສຳລັບທີ່ຮູ້ແຄ່ນັ້ນນະຮະ ທີ່ຈະພູດເຕືອນພີ່ນ້ອງຄົນລາວ ແລະສິ່ງໄຫນທີ່ຜົມໄມ່ຮູ້ນະຮະ ກໍຝາກພີ່ນ້ອງຄົນໄທນະຮະ ຝາກພີ່ໆຄົນໄທຄັບ ຝາກທຸກຄົນຄອມເມັນກັນເຂົ້າມານະຮະ. ສຳລັບຄລິບນີ້ກໍສຳບາຍດີຄັບຜົມ ສະຫວັດດີຄັບ.